ນີ້ ອັນນີ້ແຫຼະຄືຂອງແທ້ເລີຍແຫຼະ. ມັນແມ່ນເວົ້າໄດ້ 1,000 ບາດແຄ່ມື້ດຽວ. ອັນນີ້ງົວສອງໂຕເນາະ ເຄີຍຢູ່ບ້ານເຮົາ ເຄີຍຢູ່ປະເທດລາວເນາະ ເຮັດໄປນຳກິນໄປນຳແຫຼະເນາະ. ເຄີຍເຮົານີ້ ແຊບ ແຊບ ແຊບ. ມັນກໍຊິເປັນຈັ່ງຊີ້ລະ ເຄີຍຢູ່ບ້ານເຮົາ. ຖ້າເຄີຍປະເທດໄທເປັນຈັ່ງໃດເນາະ ກໍຄອມເມັນມາເວົ້າໃຫ້ຟັງແດ່ເດີເນາະ. ຊິໄປສົ່ງເຄີຍເບິ່ງໄດ້ກວ່າລົດ ຝົນກໍຈະຕົກຄ່ະພີ່. ເອົ້າ ໂອ້ຍ ໄປໄປເລີຍ. ລົດນີ້ມີແຕ່ຜູ້ສາວ ເບິ່ງແດ່ ໝານແທ້ໆ. ນີ້ເປັນທີ່ລັບໄພ້ ໂອ້ ຍັງຫຼາຍປະຕູແທ້ ໜຶ່ງ ສອງ ສາມ ສີ່ ເບິ່ງແດ່ພີ່ນ້ອງ ສາວລາວນະ ມີແຕ່ຜູ້ງາມໆເດ້ນີ້. ໂອ້ຍ ອັນນີ້ຊື່ຫຍັງ ອັນນີ້ຊື່ຫຍັງ ຊື່ຫຍັງນີ້? ສະບາຍດີ ສະຫວັດດີພໍ່ແມ່ພີ່ນ້ອງເນາະ ຢູ່ກັບພໍ່ບ້ານຕອນຕີ 4 ໄດ໋ມື້ນີ້ພີ່ນ້ອງເອີຍ. ມື້ນີ້ກໍເປັນວັນແຕ່ງງານຂອງນ້ອງຊາຍ ຫຼື ນ້ອງເມຍແຫຼະເນາະພີ່ນ້ອງ. ພີ່ນ້ອງເອີຍ ຢາກຮູ້ບໍ່ວ່າ ຖ້າເປັນເຂີຍຢູ່ປະເທດລາວນີ້ ເພິ່ນຕ້ອງເຮັດຫຍັງພີ່ນ້ອງ ຖ້າເປັນວຽກເປັນງານ ເປັນງານດອງແບບນີ້. ມື້ນີ້ເຮົາຊິພາໄປເບິ່ງບັນຍາກາດໜ້າທີ່ຂອງເຂີຍເນາະ ວ່າເຮົາຕ້ອງເຮັດຫຍັງພີ່ນ້ອງ. ໄປ ດຽວໄປເບິ່ງກັນເນາະ. ຫຼັງຈາກເຮົາໄປລົມງົວມາຕັ້ງແຕ່ຕີ 2 ພຸ້ນແຫຼະ ເຮົາໃສ່ລົດຂົນເຂົ້າມາເພື່ອແຕ່ງອາຫານເນາະບາດນີ້. ອັນນີ້ຄືບັນຍາກາດຢູ່ໃນງານ ນີ້ມາເບິ່ງພີ້ ນີ້ ອັນນີ້ແຫຼະຄືຂອງແທ້ເລີຍແຫຼະ. ມັນແມ່ນເວົ້າໄດ້ 1,000 ບາດແຄ່ມື້ດຽວ. ອັນນີ້ງົວສອງໂຕເນາະ ລົມງົວສອງໂຕແບບນີ້ແຫຼະ. ເລີ່ມຊິບໍ່ແທ້ແລ້ວ ຂອງແທ້. ຊິບໍ່ແທ້ແລ້ວ ເລີ່ມຊິບໍ່ແທ້. ນີ້ແຫຼະຄືພີ່ນ້ອງເອີຍ ຄືໜ້າທີ່ການເປັນເຂີຍເນາະ ເວລາເປັນວຽກເປັນງານ ເຂົາເຈົ້າກໍເອີ້ນມາໃຫ້ຊ່ອຍແຕ່ງຢູ່ຄົວກິນໃນງານນີ້ແຫຼະ. ຄືເຂົາເຈົ້າບໍ່ໄດ້ຊື້ໃນທ້ອງຕະຫຼາດເນາະ ຄືເຮົາຊື້ງົວເປັນໂຕມາແລ້ວມາລົມເອົາເນາະພີ່ນ້ອງ ປະມານນີ້ແຫຼະ. ອ້າວ ພະແນກກາໜັງເດີ ພະແນກກາໜັງ ນີ້ເນາະ ປະມານນີ້ນະ ເຮັດໄປນຳກິນໄປນຳແຫຼະເນາະ. ເຄີຍເຮົານີ້ ແຊບ ແຊບ ແຊບ. ອັນນີ້ແມ່ນຫຍັງເອີຍ ອັນນີ້? ຍໍ. ບ້ານເຮົາເອີ້ນວ່າຍໍບໍ່? ບ້ານເຮົາຮ້ອງວ່າຍໍ ພີ່ນ້ອງເອີຍ. ອັນນີ້ຄືສົດໆເລີຍເນາະ ສີດຳໆ ສົດເລີຍ. ຊີ້ແຫຼະ ອັນເຄີຍຢູ່ບ້ານເຮົາ ເຄີຍຢູ່ປະເທດລາວເນາະ. ມັນກໍຊິເປັນຈັ່ງຊີ້ລະ ເຄີຍຢູ່ບ້ານເຮົາ. ຖ້າເຄີຍປະເທດໄທເປັນຈັ່ງໃດເນາະ ກໍຄອມເມັນມາເວົ້າໃຫ້ຟັງແດ່ເດີ. ເບຍເດີ ເຄີຍປະເທດໄທກໍຄືເບຍເດີ. ແມ່ນແຕ່ແນວແມ່ນເດີ ຄຳ ຄຳກໍບໍ່ແມ່ນໄດ໋. ທັງເຮັດທັງກິນ ເອົາມາໃກ້ໆນີ້ກໍໄດ້. ອັນນີ້ອົບເດີນີ້ ອົບຊີ້ນ. ເອົາ ລູກເອົາ. ໂອເຄ ໂອເຄເນາະ ບາດນີ້ ນີ້ແຫຼະບັນຍາກາດຄືອັນໜ້າທີ່ເຄີຍ. ດຽວສາຍໆພຸ້ນແຫຼະຊິຖ່າຍ ມັນຍັງມືດຢູ່ເດ້ນີ້ ຕີ 5 ແລ້ວນີ້ ຕັ້ງແຕ່ຕີ 4 ພຸ້ນ ຍັງບໍ່ໄປໃສມາໃສຢູ່ນີ້ ຍັງໃຊ້ໄຟສາຍຕິດຫົວຢູ່. ວ່າຕິຈົນລືມແຈ້ງມັນກວ່າ ຍັງບໍ່ຖອດໄຟສາຍຢູ່ນີ້ນະ. ອັນນັ້ນກໍຍັງບໍ່ປິດຮອດໄຟພຸ້ນນະ. ນີ້ ເບິ່ງດີກວ່າ ໄປປ່ອຍແມ່ ໄກ່ເຮືອນນອກ. ເພິ່ນຈັບມາຫຍັງ? ດຽວປິດໄຟກ່ອນບາດນີ້. ໜ້າທີ່ເຄີຍເຮົາ ເບິດໜ້າທີ່ພັກຊອຍແຫຼະ. ຍັງມີຫຼາຍຂັ້ນຕອນອີກຢູ່ໃດ໋. ດຽວກໍເສີບອາຫານກ່ອນແຫຼະ. ນີ້ເນາະ ຫຼອດໄຟຍັງບໍ່ປິດຢູ່ນີ້. ເອົາ ກະລຸກຕັ້ງແຕ່ຕີ 3 ດຽວໄປຫາປິດໄຟກ່ອນ. ເອົາໄດ້ບາດນີ້ ເຈົ້າບ່າວຕຽມຕົວ ຕຽມຕົວອັນສົ່ງເຈົ້າບ່າວ. ແບບລຽບງ່າຍເດ້ພີ່ນ້ອງເອີຍເນາະ. ເຮົາກໍມາແຕ່ງຕົວເອງ ໃສ່ຊຸດແບບນີ້ແຫຼະ ບ້ານໆເນາະ. ໄປແລ້ວ ຕຽມຕົວສົ່ງເຂີຍ. ເອົາພາຂວັນໄດ້ໃສ່. ໄປບາດນີ້ ຕຽມຕົວສົ່ງເຂີຍ ໄປເອົາເມຍນອກບ້ານ. ບ້ານນີ້ແຫຼະຄືນ້ອງຊາຍນ້ອງເມຍ. ໄປແລ້ວໄດ້ ນີ້ຫົວສັກຫົວຕີ ສົ່ງເຂີຍເນາະນີ້ ເອື້ອຍເພິ່ນ. ຊິໄປສົ່ງເຂີຍເບິ່ງໄດ້ກວ່າລົດ ຝົນກໍຈະຕົກຄ່ະພີ່. ເອົາ ໂອ້ຍ ໄປໄປນີ້ ລົດນີ້ມີແຕ່ຜູ້ສາວ ເບິ່ງແດ່ ໝານແທ້ໆ. ເຮີ້ຍ ໄປໄປ. ດຽວໄປ ໄປສົ່ງເຂີຍ. ຢັບ ເຮົາບໍ່ໄດ້ໄປເນາະ ເຮົາເປັນເຂີຍ ເຮົາບໍ່ໄດ້ໄປ ເຮົາເປັນເຂີຍ ກໍຊິປະມານນີ້ແຫຼະພີ່ນ້ອງເອີຍ ຖ້າເອົາເມຍນອກບ້ານເນາະ. ບໍ່ໄດ້ໄປ. ເອົາເນາະ ບາດນີ້ ໄປແຫ່ເຂີຍກັບມາແລ້ວເນາະ ລໍໄພ້ມາຂຶ້ນເຮືອນແລ້ວບາດນີ້. ຂັ້ນຕອນຕໍ່ໄປ ຂັ້ນຕອນສຸດທ້າຍ ເບິ່ງດີກວ່າພີ່ນ້ອງເອີຍ ມີແຕ່ຜູ້ສາວເອາະໆເລີຍອະ ມີແຕ່ຜູ້ສາວຂຶ້ນໃໝ່ເດ້ນີ້. ນີ້ເຈົ້າບ່າວເນາະ. ອັນນີ້ຄືບັນຍາກາດຢູ່ງານດອງຢູ່ທີ່ປະເທດລາວເດີພີ່ນ້ອງເອີຍ ວັດທະນະທຳລາວເນາະ. ຊຸມຜູ້ສາວເພິ່ນກໍຊິໃສ່ຜ້າສິ້ນເນາະ ຫຼືວ່າຜ້າຖົງຫັ້ນແຫຼະ ຄັນແມ່ນພາສາໄທກໍໄດ້. ນີ້ນະ ຜູ້ສາວສາວນ້ອຍມີແຕ່ຜູ້ງາມໆນີ້ ຂາດບໍ່ໄດ້ເນາະ ຂາດບໍ່ໄດ້ກໍຄືສິ່ງນີ້ແຫຼະນີ້ເນາະ. ນີ້ ອັນນີ້ກໍບັນຍາກາດກຳລັງລໍອັນຊຸມໄພ້ມາຂຶ້ນເຮືອນແລ້ວບາດນີ້. ນີ້ເຄື່ອງສຽງກໍບໍ່ຕ້ອງຫຍັງຫຼາຍດອກ ຊ່ຳນີ້ກໍດັງແລ້ວເນາະ. ຈຽວເອີຍ ມ່ວນເດີ. ໂອ້ຍ ໄດ້ໄປຝຣັ່ງບາດນີ້. ນີ້ນະ ດຽວລໍອັນຊຸມໄພ້ເພິ່ນແລ້ວບາດນີ້. ມີກະຕ່າຈິບ. ດຽວໄພ້ມາກໍຊິຖ່າຍອີກເບິ່ງ ຖ່າຍໃຫ້ເບິ່ງອີກເທື່ອໜຶ່ງເນາະ. ຊຸມພີ່ນ້ອງແກ້ວເຂີຍເພິ່ນກະຊອຍແລ້ວ ທາງນີ້ກໍໄດ້ ມີກິນຕະຫຼອດໄດ້ສອງມື້ສອງຄືນນະ ທັງຊອຍທັງເຢັນ ທັງຊອຍທັງເຢັນ. ນີ້ນະ ຫຶ ແກ້ວມານີ້ ແກ້ວໂຕນັ້ນ ນີ້ແລ້ວນີ້ ແກ້ວນີ້ ຜູ້ໃຫຍ່ເດ້ ເອົາເຄິ່ງໜຶ່ງພໍ. ເອົາ ຝາກຕິດຕາມເພິ່ນແດ່ເດີ. ຊື່ແນວໃດເກາະ? ພໍ່ແປ້ງ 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 ຝາກຕິດຕາມເພິ່ນໄດ້ນີ້ ພໍ່ແປ້ງ ໜຸ່ມລາວສຽງດີ. ພຸ້ນແຫຼະ. ໂອ້ຍ ສຽງດີໄດ໋ ສຽງລາວ ດີເຈເກົ່າໄດ໋ນີ້ ດີເຈເກົ່າ. ກະແນມເປັນດີເຈ ດີເຈເນາະ ເນາະ ດີເຈແລ້ວໃຜແດ່. ເຂົ້າມາເຮືອນຄົວໄດ້ບາດນີ້ ເຮືອນຄົວກໍບໍ່ໄດ້ເວົ້າມາຍຸມາຍະຫັ້ນແຫຼະເນາະ. ນີ້ນະ ບັນຍາກາດກໍຊິເປັນແບບນີ້ໄດ໋ພີ່ນ້ອງເອີຍ ງານແຕ່ງຢູ່ປະເທດລາວເຮົາເນາະ. ນີ້ ອັນສິ່ງທີ່ສຳຄັນທີ່ຂາດບໍ່ໄດ້ໃນງານແຕ່ງ ທຸກງານແຕ່ງນີ້ ມີຊອຍຈຸ ນີ້ ມີເສືອຮ້ອງໄຫ້ກໍມີເດ້. ຄັນເມຍຮ້ອງໄຫ້ບໍ່ໄດ້ເດ້. ມີຜົມນົມເກັ່ງໆ. ບອກໃຫ້ເພິ່ນຄອມເມັນມາແດ່ເດີ ເພິ່ນຢາກຟ້ອນລຳວົງກັບເມຍເພິ່ນແຮງແລ້ວດຽວນີ້. ລອບພິເສດເພິ່ນເວົ້າ. ຖ້າວ່າທ່ານຜູ້ຊົມ ຖ້າວ່າທ່ານຜູ້ຊົມທ່ານໃດມີຄວາມຄິດເຫັນຕ່າງຈາກນີ້ກໍຄອມເມັນມາໄດ້ເນາະ. ນີ້ແຫຼະຄືວັດທະນະທຳທີ່ຫຼາຍໆຄົນທີ່ຢາກເຫັນເນາະພີ່ນ້ອງ. ນີ້ພີ່ນ້ອງ ມີແຕ່ຜູ້ສາວເດ້ ຮັບໄພ້ເນາະ. ນີ້ເປັນທີ່ຮັບໄພ້. ໂອ້ ຍັງຫຼາຍປະຕູແທ້ ໜຶ່ງ ສອງ ສາມ ສີ່ ເບິ່ງແດ່ພີ່ນ້ອງ ສາວລາວນະ ມີແຕ່ຜູ້ງາມໆເດ້ນີ້. ໂອ້ຍ ອັນນີ້ຊື່ຫຍັງ? ອັນນີ້ຊື່ຫຍັງ? ຊື່ຫຍັງນີ້? ໂອ້ຍ ບິວຕີ້. ອັນນີ້ເດ້? ອັນນັ້ນເດ້? ມາແລ້ວນະ ໄພ້ມາແລ້ວ ຂະບວນໄພ້ເນາະ ມາແລ້ວເດ້. ນີ້ ອັນນີ້ຄືຄະນະໄພ້ເນາະ ອັນນີ້ໄພ້ເດ້ພີ່ນ້ອງ. ອັນນີ້ໄພ້ເຮົາເນາະ ມາຂຶ້ນເຮືອນ ມັນກໍຊິມີເສື່ອ ມີໝອນ ມີທີ່ນົງທີ່ນອນ ມາ ເຂົາເອີ້ນວ່າ ອັນນີ້ເຄື່ອງສຸມມາຍ່າ. ເອົາແລ້ວ ເຈົ້າບ່າວມາຮັບນຳບາດນີ້. ໄປຢູ່ພວກຂວັນພຸ້ນແລ້ວ ເພິ່ນເຈົ້າບ່າວແນວໃດ. ພິທີເພິ່ນແຫຼະ ນີ້ນະ. ອັນນີ້ຄືພິທີເພິ່ນເນາະ. ໄປແລ້ວ ໄປແລ້ວ ໄພ້ຂຶ້ນເຮືອນແລ້ວ ໄພ້ຢາກຂຶ້ນເຮືອນແລ້ວ. ເຮືອນແລ້ວເນາະ. ອັນນີ້ ນີ້ບັນຍາກາດເດ້ພີ່ນ້ອງເອີຍ. ກໍຊິເປັນແບບນີ້ນະພີ່ນ້ອງ. ນີ້ ຝົນມາແລ້ວບັດນີ້. ເສື່ອທີ່ນອນໝອນ ເຂົາເອີ້ນວ່າເຄື່ອງສຸມມາຫຍ້ານີ້. ກໍຊິເປັນປະມານນີ້ເນາະ ແລ້ວມັນກໍຊິທຳພິທີສູ່ຂວັນ ແລ້ວກໍທຳພິທີສູ່ຂວັນຕາມປະເພນີພີ່ນ້ອງ ແລ້ວກໍຊິຈົບເນາະ ເປັນປະມານນີ້ພີ່ນ້ອງ. ແຕ່ວ່າຢູ່ຝັ່ງໄທກັບຢູ່ຝັ່ງລາວຊິຄືກັນຢູ່ບໍ່? ຖ້າທ່ານຜູ້ຊົມທ່ານໃດມີຄວາມຄິດຄວາມເຫັນຕ່າງຈາກນີ້ກໍຄອມເມັນມາໄດ້ເນາະ ພີ່ນ້ອງ. ປະມານນີ້ບັນຍາກາດງານແຕ່ງຢູ່ປະເທດລາວ. ໂອເຄພີ່ນ້ອງ ສຳລັບຄລິບນີ້ກໍສະບາຍດີ ສະຫວັດດີ ບາຍບາຍ.